ອູ້ຍ ພີ່ນ້ອງ ງູເຫົ່າ ງູເຫົ່າ ໂຕບັກໃຫຍ່ໆນີ້. ຢ້ານເດ້. ເອົາມາເຮັດຫຍັງລະສຽມ? ບໍ່ໄດ້ເອົາມັນເດ້ ປ່ອຍໃຫ້ມັນແຜ່. ໂອ້ ປ່ອຍໃຫ້ມັນແຜ່ ພໍ່ພາກຂອງສັດໂລກອີ່ຫຼີ. ນີ້ໂຕບັກໃຫຍ່ນີ້ ມັນລິບກວ່ານີ້ນະ. ເຫັນແຕ່ຫາງມັນນະ. ເຫັນກະປອມ ເຫັນກະປອມລິບກະຮູ້ແລ້ວ ຂຸດແລ້ວວ່າງູກະບໍ່ປຸດລົງມາແລ້ວ ງ່າຍວ່າລະງູເຫົ່າໂຕບັກໃຫຍ່. ເບິ່ງດູ ໃຫ້ເບິ່ງດູ ຕາ. ຮະ ຢາກເບິ່ງຢູ່ ຢາກເບິ່ງຢູ່. ເຫັນແຕ່ຫາງ ບໍ່ຄົບດອກ ກົນກະ ຄັນມັນກົນໄດ້ນະ. ມັນສຽວເລີຍ. ເດ້ ເຂົ້າຫັ້ນແລ້ວ. ມີແຕ່ຫາງໄມ້ມັນກົນບໍ່ໄດ້. ເຫັນກະປອມແລ່ນເຂົ້າຮູ ກະປອມແລ່ນເຂົ້າຮູອະ ຂຸດງ່າຍວ່າງູກະບໍ່ປຸດອອກມານີ້ ຂຸດງ່າຍວ່າງູເຫົ່າອີ່ຫຼີ. ເຮົາຍັງໝານໄດ້ກົບໃຫຍ່. ກົບຍາວ ກົບມີເກັດ. ຢູ່ໃນຫັ້ນແຫຼະ ງັດ ງັດ ງັດຫັ້ນເຫັນໂລດ ສອດຫັ້ນເຫັນໂລດ. ເອົາ ລຸ້ນເບິ່ງພີ່ນ້ອງເອີຍ. ເອົາຫຍັງ ເອົາມາເຖິງກ່ອນ ກິນກ່ອນດຽວ. ປະຕູລາວບໍ່ກິນບໍ່ ຖາມໜ້ອຍ. ບໍ່. ກະລຳບໍ່? ເດ້ ຄາງກະປອມ ບໍ່ແມ່ນ ເຟືອງ. ເອົາມືນະຈົກງ່າຍອອກຂີ້ດິນນະ. ເວົ້າຫຍອກກັນອີ່ຫຼີ. ໃຊ່ແຫຼະ ເຫັນໝ່ອງໃດ? ມັນຢູ່ໃນຜົງຕົວນັ້ນແຫຼະເນາະ. ເຫັນຫາງມັນເລີຍ ມັນຫຍັບເຂົ້າໄປອີກໜ້ອຍໜຶ່ງ. ເດ້ນະ ຕົ້ນນັ້ນມັນກຳລັງຊິສອດແລ້ວ ຮູເທິງໆນະ. ມັນເປັນເທິງຫັ້ນນະ. ມັນຄືເປັນຮູເນາະ ອັນນັ້ນກັນເນາະ. ເດ້ ຊິສອດແລ້ວ ສອດຕົວນັ້ນກໍເຫັນແລ້ວແຫຼະ. ຊ່ວງນີ້ມັນເປັນຊ່ວງໜ້າໜາວເນາະ. ໂອ້ ຂີ້ຕື່ນຂີ້ດິນ ຮູຫົວໂພນເນາະ. ມັນໄປແລ້ວຄັນນັ້ນນະ. ບໍ່ທັນໄດ້ໄປດອກ ມັນບໍ່ສອດດອກ. ແຖວໆນັ້ນແຫຼະ ໄປເລົ່າສູ່ເຂົາຟັງ ໃຫ້ພວກເຂົາກິນ ເຂົາກໍມາເອົາແຫຼະ ບໍ່ໄດ້ໄກປານໃດ. ມັນໄປເລີຍ ຮອບທີ່ ບໍ່ໄປ. ຄັນເຮົາບໍ່ອັດໄວ້ ມັນກໍໄປອີ່ຫຼີເນາະ ຕ້ອງໄດ້ອັດໄວ້. ເຫັນຮູເລິກບໍ່ນັ້ນເຖິງ? ຈັກຮູຈັກວ່າ ມັນຫຍັບໄປໃນແຫຼະ ເຫັນຕອນນີ້ນະ ອະໄລນະ ນີ້ເຂົາຈຶ່ງເຫັນນີ້ແຫຼະ. ຊ່ວງນີ້ເຫັນດີເນາະ ງູເຫົ່າເນາະ. ແນວໜ້ອຍຂຸດແຈຂ້າງນີ້ ນີ້ ທາງລຸ່ມນີ້ ຍັງມັນມີຮູໄປອີກບໍ່ທາງເທິງ? ບໍ່ ຂຸດເອງມາ. ນີ້ນະ ລອຍໆຢູ່ ໂຄດລະງາວຢູ່ໃນ. ເຫັນແລ້ວ ໃຜຢາກໄດ້ນີ້ ຢູ່ໃນຮູເທິງນະ. ຕົວບັກໃຫຍ່ນີ້ ບໍ່ໃຫຍ່. ໂອ້ຍ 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 ບໍ່ເຈັບ ອອກມາຫາກັນຕິເວີຍ. ມັນອອກມາບໍ່? ມັນກໍຈະມີອາການຢູ່ນັ້ນແຫຼະ. ສຽບພາດເດີ ອອກມາ ອອກມາກໍໂຕໃຜໂຕມັນ. ສຽບໄປຍິງບໍ່ທັນ. ໂອ້ໂຫ ມັນຊິໄປໄວປານນັ້ນ. ໂອ້ຍ ຢາກຂຸດ ຢາກແລ່ນຜູ້ຂຸດ. ຄືອັນບາງບ່ອນເຂົາຫາງູເຫົ່າ ໂດຍສະເພາະເຂົານັ່ງຂຸດໂລດເດ້ ນັ່ງຂຸດຄືເຮົາຂຸດກົບ. ໂອ້ຍ ຮາກໄມ້ ນີ້ ນີ້ໄດ້ ໂຄດງາມ. ອັນນັ້ນເຮົາເຫັນແລ້ວກໍຈົກໄປແລ້ວກໍກຳຄໍດຶງອອກມາໂລດ. ໄປເບິ່ງໃຫ້ງູນະ. ໄປຊິເອົາມາໃຫ້ເບິ່ງໄດ້ ຢູ່ໃນພຸ້ນແຫຼະ. ເຈົ້າເບິ່ງນະ. ຕົວໃຫຍ່ພີ່ນ້ອງ ຕົວລາຍໆ. ອ້າຍຍັງບໍ່ເຫັນງູນະ. ໃຫຍ່ ຍິງບໍ່? ບໍ່ ຍິງບໍ່ໄດ້ ບໍ່ທັນເຫັນຫົວມັນ. ມັນຊິໝຸ່ນ. ນີ້ໆ ເອົາໃສ່ໆ ນີ້ ເຫັນແຕ່ຫົວມັນ ເຫັນແຕ່ຫົວມັນ. ບໍ່ຈັກທາງໄປແລ້ວ. ເອົາໃສ່ໆ ກ່ອນ ເອົາລົງ ໄປໄດ້. ເອົາໃສ່ໆ ວ່າຊັ້ນ. ເອົາຄໍມັນອອກແລ້ວກໍຖືເອົາ. ໂອ້ຍ ເອົາແລ້ວ ເອົາແລ້ວ ເລຍລີ້ນແລບໆຢູ່. ຍິງບໍ່? ຍິງໄດ້ແລ້ວ ໝອກມາເວີຍ. ຫົວບໍ່ໄດ້ນະ. ຫົວ ເຂົ້າເດີ ເຂົ້າ. ໂອ້ ຖືກບໍ່? ບໍ່ຖືກ ຖືກຂາມັນ. ນາຍພົນນາຍພານເຮົາ. ອອກມາ. ສະ ສວນອຳເພີນະ ສວນອຳເພີນ. ເດ້ ຫາງໄມ້ ຫາງໄມ້ກັນ ໃຫ້ມັນແລບລີ້ນຊື່ກະຢ້ານ. ນ້ຳໜ້ອຍໃຫ້ມັນອອກມາເພິ່ງຄໍ ມັນຈະງາມໜ້ອຍ. ເອົາໄປໃສ່ຕັງບານບໍ່? ໂອ້ໂຫ ເອົາງູເຫົ່າໃສ່ຕັງບານ. ໃສ່ຕະກົດເດ້. ເຈື່ອນລົງອີກ ເຈື່ອນລົງອີກ. ນ້ຳໜ້ອຍຢືນຂ້າງພຸ້ນກໍໄດ້ ຂ້າງເທິງນະ ມັນບໍ່ອອກໄປດອກ. ຄັນຢືນທາງນີ້ແຮ່ງກໍຈະເຫັນມັນ. ບໍ່ເຫັນແມ່ນປອດໄພບໍ່? ບໍ່ ມັນນະບໍ່ເຫັນເຮົາເດ້ ມັນຈັ່ງບັງເດ້ ມັນມີແນວບັງ. ແນມໄປເຫັນຢູ່ພີ່ນ້ອງ ຢູ່ໃນພຸ້ນແຫຼະ ແຕ່ວ່າໃຫ້ນ້ອງຊາຍຂຸດ ອ້າຍບໍ່ໄດ້ຂຸດ ຂ້າຖືໂທລະສັບ. ກຳລັງວ່າຊິຂຸດໄປສ່ອງເບິ່ງ ພັດເຫັນ ກໍເລີຍໃຫ້ນ້ອງຂຸດຕໍ່. ເຈາະ ເຈາະວ່າງນັ້ນແຫຼະ ມັນນະບໍ່ອອກມາໄວປານນັ້ນດອກ ຍັງເກັ່ງກໍແລ່ນບໍ່ທັນຊື່ໆ. ບາງເທື່ອມີສາມໂຕນຳນະ ແບ່ງກັນ ແບ່ງກັນຄົນລະໂຕ ແບ່ງກັນຄົນລະໂຕ. ໂອ້ໂຫ ອໍ ຮູໃຫຍ່ເກີນ. ບໍ່ແມ່ນຮູນັ້ນ ຮູນີ້ແລ້ວ ບໍ່ໄດ້ຕໍ່ກັນເດ້ ບໍ່ຕໍ່ກັນ. ລະວັງມັນເຂົ້າຮູນັ້ນເດ້. ລະວັງບໍ່ໄດ້ແລ້ວເນາະ ແລ້ວແຕ່ມັນ. ເຈາະລົງບັດນີ້ທາງເທິງ ມັນບໍ່ອອກມາດອກພີ່ນ້ອງເອີຍ ມັນກໍຢ້ານຄົນຫຼາຍກວ່າງູ. ເຂົາເຊັກກັນກັບກູອີກຕ່າງຫາກ. ກໍຊິປະມານນັ້ນແຫຼະ. ສັບຮາກໄມ້ດູ ສັບເລີຍ ບໍ່ໄດ້ບໍ່? ສັບຮາກໄມ້ໃຫ້ງອມ. ຂາດຢູ່ບໍ່? ຂາດ. ຮາກກົກຍໍແດ່ ຂາດບໍ່? ນີ້ ຄັນຂາດກໍໄດ້. ສັບອີກບັດທາງໜຶ່ງ ຫຍັບໄປອີກ ສັບຕົງກັນ. ງູ ຖືກງູຊະເນາະ. ຂາດແລ້ວ. ທາງເທິງທາງພຸ້ນອີກ. ເປັນຮາກໄມ້ຍໍພີ່ນ້ອງ ບໍ່ແຂງປານໃດ ແຕ່ຄັນສຽມບໍ່ຄົມອີ່ຫຼີກໍບໍ່ເຂົ້າ. ສຽມຫັກຄາຫັ້ນຖິ້ມເລີຍ. ຄາເລີຍ ບໍ່ເອົາອອກບໍ່ໄດ້. ງັດໄປເລີຍກໍໄດ້ບໍ່? ໃຫ້ມັນຫັກໄປເລີຍ. ເດືອນໜຶ່ງຍັງບໍ່ກ້າເອົາເລີຍ ປະມານນັ້ນແຫຼະ. ໃຈເຢັນ ໃຈເຢັນ ໃຈເຢັນ. ມື້ອື່ນໄປຂຸດບັກຫອຍເຫຼືອຊິບໍ່ພໍ້ອີກບໍ່ເນາະ? ບໍ່ງັດ ຂຸດອີກຫັ້ນນະ ຂຸດມັນສັບໃຫ້ມັນຂາດ. ເອົ້າ ພໍ້ງູກໍບໍ່ປະມານບັດນີ້. ຄັນຊຸມເພິ່ນພໍ້ ເພິ່ນວ່າພໍ້ເນື້ອຄູ່. ຄັນເຮົາພັດມີເມຍແລ້ວ ຈັກຊິເອີ້ນວ່າພໍ້ຫຍັງອີກ ພໍ້ເນື້ອຄູ່ອີກບໍ່ ຫຼືວ່າໃດ? ຈັ່ງນັ້ນເມຍມາເບິ່ງຄລິບຖືກການສຽມ ມັນຢ້ານ ມັນຄົດຢູ່ໃນຮູ. ນີ້ ເຫັນຢູ່ ນີ້ ມັນຄົດຢູ່ ບໍ່ອອກມາ. ໃຫ້ມັນອອກມາເພິ່ງຄໍມັນຈັ່ງງາມ. ຂາດແລ້ວມັນ ຄໍງູນະ. ເອົາ ພີ່ນ້ອງ ສັບຮາກໄມ້ເອົາເລີຍ ມັນໜ້ອຍສັບອອກ. ເດ້ ເຂີ່ຍອອກບັດນີ້. ປູດ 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 ປູດອອກມາບັດນີ້. ເດ້ ພີ່ນ້ອງເຫັນແລ້ວບັດນີ້. ມັນບໍ່ອອກມາໄດ້ ມັນກໍຢ້ານຄືກັນ. ກໍຢ້ານແຫຼະ ຄົນຫຼາຍກວ່າງູ. ຄັນໜຶ່ງໜຶ່ງມັນຊິບວກຢູ່ຈັກ. ເຮົາກໍບໍ່ບວກຄັນໜຶ່ງ. ມາ ມາ ເດ້ນະ ເດ້ນະ. ເອົ້າ ໝູນເຂົ້າໃນອີກບັດນີ້. ເຊາະ ເຊາະ ເຊາະອີກຄັບ ເຊາະກວ້າງໆ. ເຫັນຢູ່ ໜາຊິສຸດແຫຼະຮູ. ກະປອມຄືມັນຊິກິນແລ້ວແຫຼະເນາະ. ບໍ່ກິນດອກ ມັນກໍໜີ. ທຳບໍ່ເຫັນໄດ໋ ມັນເຂົ້າໄດ້ນີ້. ຕາຍແລ້ວ ກະປອມລິບເຂົ້າເລີຍ. ຂຸດເບິ່ງເຫັນງູພີ່ນ້ອງເອີຍ. ງູເປັນງູພິດຊະ ເປັນງູເຫົ່າ. ໄດ້ງູມີ ໄດ້ງູ ເອົາມາແຍ່ຕິ. ໂອ້ຍ ມາແຍ່ມັນກໍບໍ່ອອກແລ້ວເນາະ. ແຕ່ວ່າໄດ້ຮາກໃໝ່ອີກເລີຍ. ດິນອອກ. ເວລາເຫັນໝູ່ຂຸດນັ້ນເຫຼືອໃຈ ວ່າຕົວເອງໄປຂຸດເອງກໍພໍປານນັ້ນແຫຼະ. ຊິປະມານນີ້ແຫຼະພີ່ນ້ອງເອີຍ ເພາະວ່າມັນເປັນຈັງຫວະລຸ້ນ ລຸ້ນແລ້ວເຮົາເຫັນໝູ່ຂຸດແລ້ວເຫຼືອໃຈ. ເດ້ ເດ້ ເຫັນແລ້ວ. ມາ ມາ. ສຸດວ່າ ສຸດບ່ອນຢູ່ແລ້ວ. ນີ້ຄືໝາກຫອຍເຫຼືອນີ້. ໝາກຫອຍເຫຼືອ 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 ມາເຈົ້າເຂົາ. ຫອຍເຫຼືອມີບໍ່ວ່າຊັ້ນ ຕັ້ງເອື້ອຍເພິ່ນ. ວ້າ ກະແບໂຕໃຫຍ່ໜຶ່ງ. ອອກມາ. ປະມານເກືອບໃຫຍ່ສຸດພຸ້ນເດ້ເນາະ. ອອກມາ ອອກມາ. ກໍບໍ່ໃຫຍ່ປານໃດ. ບໍ່ໃຫຍ່ປານໃດ. ອອກມາ. ອັນໜ້ອຍ ອັນໜ້ອຍ. ອອກມາບັດນີ້ ອອກມາບັດນີ້. ອອກມາໜ້ອຍ. ໂອ້ຍ ເວົ້ານຳຮອດງູກໍເປັນບັດນີ້. ອອກມາ. ໂອ້ໂຫ ເອີຍ ຖືກແລ້ວນະ ເປັນ ເອົາຍິງນະແມ່. ມັນອອກມາແລ້ວ. ໃຫ້ມັນເພິ່ງຄໍກ່ອນມັນຈະງາມ. ໃຫ້ມັນເພິ່ງຄໍມັນຈະງາມ. ໂອ້ຍ ໄປຍິງເລີຍ ໂອ້ຍ. ຖືກຢູ່ແອັກ ຖືກແລ້ວ ມັນດີ້ນເລີຍ. ຄືດີ້ນແລ້ວຊະ. ມັນຖືກແລ້ວ ມັນຖືກແລ້ວ. ຖືກແລ້ວ ມັນດີ້ນເລີຍ. ຖືກ ຖືກຫົວກູຍິງ. ເອີ ຢ່າໄປ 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 ໄປ ຢ່າໄປ. ໄປເນາະ ສັບກັບໝາ. ມັນຖືກແລ້ວ ປາກມັນນະ. ເຮັດຊິປາກມັນ. ຢ່າຫາຕີນ. ຖືກແລ້ວ. ມັນກະອັນນີ້ແຫຼະພີ່ນ້ອງ ມັນຈັ່ງຢ້ານ. ຕັດ ເອົາຄໍມັນອອກກ່ອນກໍໄດ້ ຄໍມັນອອກກ່ອນ. ເຂົາເຈົ້າວ່າ ອັນ ງູເຫົ່ານີ້ ພິດມັນຢູ່ໃນຫົວພີ່ນ້ອງ. ຄັນເຮົາເອົາຄໍມັນອອກກະຄືຊິບໍ່ມີພິດ. ສັບອອກແອກຄໍມັນ. ຕີມັນ ຕີມັນ. ເອົາຄໍມັນອອກ. ບໍ່ ສັບອອກໂລດ. ສັບອອກເລີຍ. ມີວິທີ ມີວິທີໂຍນອີກ. ແມ່ບ່າວແອັກລາວກິນນະພີ່ນ້ອງ ແມ່ ໜ້າເມື່ອຍນຳແລ້ວເດ້ນີ້ ແຕ່ໜ້ອຍໝູ່ມັນມາເດ້ ແບບໝູ່ນຳທານມື້ນັ້ນບໍ? ການຍ່າງກໍຕ້ອງລະແນມຕີນອັນ ແນມຕີນຫຼາຍກວ່າເກົ່າບັດນີ້. ນ້ຳໜາວແລ້ວມັນອອກເນາະ. ຄັບນີ້ ເອົາຄາໄດ້ກັນແລ້ວ. ໂອ້ຍ ອັນສວນໄປສວນມາຢູ່ເນາະ. ເອົາໄປຫ້ອງໃສ່ໄມ້ກ່ອນ. ສັບໃສ່ຂີ້ດິນກໍໄດ້ ຫ້ອງໃສ່ໄມ້ຊິບໍ່ຂາດ. ວ່າງູເຫົ່ານະ ແມ່ບ່າວແອັກກິນຜັກຕົ້ມແລ້ວ ລູກຊາຍກໍກິນຄືກັນ. ຕື່ນນອນມາບັດນີ້ ຜູ້ຢ້ານກໍຢ້ານອີ່ຫຼີ. ສັບໂລດ ສັບແຮງໆ ບາດໜຶ່ງ ຮາກໄມ້ຍັງຂາດ. ກະດູກມັນກໍຊິແຂງແດ່. ແຮງ. ເອີຍ ຝັງດິນໄວ້ບັດນີ້ ຝັງດິນ ຝັງດິນ. ຢ້ານພິດມັນນະພີ່ນ້ອງເອີຍ ຈະຝັງໄວ້. ມີຖົງຢາງອີກ ຢາງບໍ່? ແຕ່ກີ້ອາດຊິມີຢູ່ ແຕ່ດຽວນີ້ກໍບໍ່ແນ່ໃຈຄືກັນ. ນີ້ພີ່ນ້ອງເອີຍ ເປັນງູເຫົ່າແບບ ງູເຫົ່າແບບພັນບ້ານເຮົານີ້ແຫຼະ ແຕ່ເຮົາເບິ່ງເຜີນໆ ມັນຊິລາຍເນາະ ທ້ອງມັນເນາະ. ເດ້ ທາງຫຼັງມັນກໍຊິເປັນລາຍ ໆ ເປັນໂຕໃຫຍ່ຫຼືວ່າ ໂຕປະມານຈັກເຊັນ? 70 80 ເຊັນເນາະ. ໂຕໃຫຍ່ ໂຕໃຫຍ່ ປະມານ 80 ເຊັນພີ່ນ້ອງ ບໍ່ຮອດແມັດດອກ. ມັນຄືບໍ່ກາງ ຫັກສິບ ເປັນພັນບໍ່ໃຫຍ່ປານໃດ ບ້ານເຮົາງູເຫົ່າກໍຊິປະມານນີ້ແຫຼະ. ແຊບນະ ແມ່ນບໍ່? ມັນ ມັນ ມັນເດ້ເນາະ ຍາມນີ້ຍາມໜາວມັນກໍເກັບອັນນະ ໄຂມັນໄວ້. ເອົາ ໃຫ້ເລືອດມັນອອກກ່ອນບໍ? ບໍ່ ເລືອດ ມີຖົງ ມີຖົງບໍ? ມີ ເຮັດຈັ່ງໃດ ຊິເອົາໃສ່ຫຍັງ? ຫິ້ວເອົາ ໃສ່ຖົງ ຫິ້ວເອົາກໍໄດ້ດອກ ມັນຄ່ຳແລ້ວ ແລ້ວກໍຊິໄດ້ເມືອແລ້ວແຫຼະ ເພາະວ່າກົບຂຽດກໍບໍ່ໝານຄືເຂົາ. ເອົາອີກ ເຂົ້າກາງກໍດູ ມັນເປັນຢາງຢູ່. ອ່ະ ພີ່ນ້ອງ ຜູ້ໃດໄປທາງໃດ ໄປຫາຢູ່ຫາກິນ ໄປນຳໄຮ່ນຳນາ ຊ່ວງນີ້ກໍລະວັງເດີພີ່ນ້ອງ ລະມັດລະວັງ. ງູເຫົ່າມັນລີ້ຢູ່ນຳທົ່ງໄຮ່ທົ່ງນານີ້ແຫຼະ ມັນໄປຫາ ອອກມາຫາກິນກົບກິນຂຽດ ໂດຍສະເພາະແມ່ນກາງຄືນ ກາງຄືນເຫັນດຸຢູ່ ແຕ່ກາງເວັນມັນກໍເຂົ້າຮູ. ໃສ່ຖົງຢາງໄວ້ ໄດ້ແນວໄປຕົ້ມແລ້ວ ອຽນໂຄກ ຂາດ ຂາດກະຢ່າມັນ ໄດ້ອຽນໂຄກພີ່ນ້ອງເອີຍ. ຫຼາຍຄົນເດ້ກິນ ພີ່ນ້ອງເຮົາກະ ແຕ່ວ່າເຮົາບໍ່ໄດ້ກິນ ງູສິງກໍບໍ່ໄດ້ກິນ. ໂອ້ຍ ຜູ້ໃດກົບກໍໄດ້ ຜູ້ໃດງູກໍໄດ້ງູ ກໍໄດ້ແຕ່ງູບໍ່ມາ. ໃຫ້ເບິ່ງໜ່ອຍລອຍ ກົບນະ ບໍ່ມີ ຕົວນີ້ມີແຕ່ກະປູ ບໍ່ມີບໍ່? ພຸ້ນຢູ່ຂອງ ໃຫ້ເບິ່ງແດ່ ຜູ້ເຂົາຂຸດກົບ ເຂົາຂຸດຈັ່ງໃດ ເຂົາຫຼັບຕາຂຸດ ເພິ່ນກໍໄດ້ຕົວໃຫຍ່ ຕົວນ້ອຍກໍໄດ້ ຕົວໃຫຍ່ກໍໄດ້ ເຮົາບໍ່ໄດ້ປະໂຕ. ກົບຊິໄປ ຄວາມພະຍາຍາມເນາະ ວ່າແລ້ວກະ ມີຮອດໃຍແມງມຸມເນາະ. ຂອງເຮົາລະຂຸດຮູໄດ້ກໍຄືອະນາຄົດນີ້ມະລຸດສຸດສວຍ. ເວົ້າຫຍອກຊື່ໆເດີພີ່ນ້ອງ. ໄປ ເມືອແລ້ວພີ່ນ້ອງ ຄ່ຳແລ້ວ ເຂົາເອື້ອຍກໍຊິເລາະເມືອ. ເຮົານະຊິເມືອກ່ອນ ແລ້ວມັນບໍ່ໝານ.